Jadi kalau kita coba ya, coba ini. Dulu harus ada ini. Kalau kita lihat kalau saya cikun ini, terjauh terjauh lasa kuiye. Kali ini kita harus jauh ini kalau wala seiye di jalan cik. Kau ini di dalam cawu. Yang kita tahu bila itu enak, siapa yang besar atau lemah tu yang ni. Ini yang nama-nama itu sendiri yang kita umiyo ni, talking tree ni, talking tree ni kita tuh. Umi ni tu ini kita tuh lama ni siapa ni? Nenek yang mana yang ada pada kalau masih ada lama berbang berbang tu. Pausunya siapa besar atau lemah tu yang ni? Punya atau Kodakan ini, tempat pada pagi kawan, kodak senangnya wajah kamu beto. Tempat berata, mekirnya di seluruh curuh, jika anda sasih wajah kato. Pawat lajin, waliyah sen, menjibitkan piano. Kita ikan ya. Dukhaya Angku Chandra Uyang
Fakir,
Ya, yo. Tawar lagi, ya. Kuliah sih. Cuma tu, tenar tu kami dah nanya. Nanya tu, kau bagai kesan cakap yang kau ni malah. Nibong dia lagi itu ada siapa siapa yang tahu dia pun
ဒီလားလို့ကိုယ့်ကိုတွေးပြီးပြိတ္တာအပန်းအတိုင်းရေရေဝန်ခံရင်ဘယ်ထဲမှာပါလဲ။ဒီပြိတ္တာချိုးကြီးတို့တော်တော်များများအဓိကအမှားနေတာဒီလူဘဝဘလောက်ကြာများများလဲဆိုတာကိုပဲတန်ဖိုးထားပြောနေတာနေနေနဲ့နေလရက်တွေမှာ
အရင်ကောင်းကောင်းနဲ့ဝရိယနဲ့ဘယ်တော့ထက်ထက်တန်တန်ကုသိုလ်တွေလုပ်ပေးတယ်ဆိုတာကိုပြောတဲ့သူအလွန်ရှာလို့မရှာဘူး။ရှာတယ်။ဒါကြောင့်မြတ်စွာဘုရားဒီတရားမှာဝရိယတရားရဲ့အကုန်ကျေစုကိုမိန့်ပါတယ်။ဒီတော့မြတ်စွာဘုရားမိန့်တဲ့ဝရိယရဲ့အကုန်ကျေစုကိုပုံရုပ်ဝရိယကင်းပြီးတော့ပြည့်တဲ့အကြောင်းတွေမှတ်သားထားလိုက်ဝရိယမှာမြတ်စွာဘုရားကဘယ်လိုဝရိယမျိုးနဲ့နေရမလဲဆိုတာလေးကိုဒီတရားရဲ့အဓိကစကားလုံးဖြစ်တာလေးပြောပြမယ်။ပိဋကတ်ရဲ့ဉာဏ်ဘတ်မှာသမ္မတ်ပဋ္ဌာလုံးကဝရိယတရားပြောတယ်။သမ္မတ်ပဋ္ဌာလုံးကဝရိယတရားပြောတယ်။ကိုယ်တည်းကကြောက်ပြီးလားမဟုတ်လား။ကြောက်မယ်မဟုတ်ဘူး။ကဲသမ္မတ်ပဋ္ဌာလုံးကဝရိယတရားဘယ်တစ်ချက်ရှိဟုတ်ပြီသဘောကျတယ်ဒါဆိုရင်မြန်မြန်ပြီးတဲ့စကားနဲ့ရှင်းဆက်သွားလိုက်ရင်သဘောကတော့လောကဝရိယ၄ချက်မှာပြေးလိုက်နှစ်ချက်ကုသိုလ်နှစ်ချက်ကိုအရင်ပြောပါရှင်းစင်မရပြောရင်နောက်ကဘယ်လိုမဖြစ်လို့ရှိလဲပဋိစ္စရှိတယ်တစ်ချက်ဒါဆိုရင်နှစ်ချက်ကတစ်ချက်ပဲတစ္ဆောင်ချမင်းဟေဒီရဲ့ဉာဏ်လူမြင်လိုက်ဆိုဘုသံဓမ္မမယဘူမီတဲ့ကုသိုလ်တရားများကိုရအောင်ကျူဇာ၍ကုသတာ၍အထုံချင်းသည်သမ္မတ်ပဒံလုံးကဝရိယနံပါတ်1ရှင်းမတော်လားဘုသံဓမ္မမယဘူးသေးတဲ့ကုသိုလ်တရားတွေကိုရအောင်ကြိုးစားနေတဲ့အချိန်တိုင်းဒီအဲ့ဒီဘုဂ်ကိုဗာဝရိယတရားနဲ့ပြည့်စုံနေပါဘုရားရှင်မကောင်းပါဘူးဘုသံဓမ္မပြန်ထမ်းကြည့်တတိတတိကိုယ့်ရဲ့ကာယကံဝစီကံမနောကံမှာကုသိုလ်အရာမှာလုံးသဝရိယများနေတာများလားအကုသိုလ်အရာမှာများနေတာများလားသာသနာ့ရဲ့ဉာဏ်ရှိကိုယ်တန်မှာပြိတဲ့ကာယကံဝစီကံမနောကံအာအရာကိုပြိတဲ့ဌာနမှာသီလမှာသမထမှာဝိပဿနာမှာဒီကုသိုလ်တွေမရသေးဘူးဒီမရသေးတဲ့ကုသိုလ်ကိုငါရအောင်ယူသပြီးယူပုံးမယ်လို့ပြိတဲ့ပြင်းပြင်းထန်ထန်နဲ့ကြိုးစားနေတဲ့အချိန်တိုင်းဒီဘာဝရိယနဲ့ပြည့်စုံတယ်ဘုရားလည်းဘုရားဘာသာရေးမှာကုသိုလ်ဆိုတဲ့စကားတိုင်းကုသိုလ်ရတော့ပြိတ္တိတော်တော်များများမပြူဘူးလားဒါနကုသိုလ်ကတော်တော်များများပြူတာကပြိတ္တိစွာသင်္ကန်းကြောင့်စိတ်လူဘုရားလည်းရှိမယ်လို့အလမလူဘုရားမိမလူဘုရားရေမလူဘုရားစတဲ့ကိုမလူဘုရားရဲ့အလိုအများကြီးရှိဘူးလားဒါကမိဂန်လူရည်နဲ့ဆိုင်အောင်ပြောတယ်မိလိုက်ကာယကံကုသိုလ်အနေနဲ့လောဘဒါနအနေနဲ့ငါဘောလဘကေမူလေးကိုအာရိယစိမလေးမူလေးကိုရေပကစသည်ဖြင့်ပြိလိုက်ကာယဒါနနဲ့ပြုတဲ့ကုသိုလ်တွေမရှိဘူးလားရှိပါရဲ့ဘုံလုံးကုသိုလ်တွေအများကြီးရှိတယ်ရှိပါရဲ့ပြောတော့တော့မိလိုက်ဒါနအရာဖြစ်ဖြစ်သီလအရာဖြစ်ဖြစ်သဗ္ဗတဝိပဿနာအရာဖြစ်ဖြစ်ဟောဒီကုသိုလ်ကငါမယဘူးဒီကုသိုလ်ကငါရအောင်ကြိုးစားပြီးတော့လုပ်လိုက်အောင်ဆိုတဲ့စိတ်ထဲနဲ့ကြိုးစားနေတဲ့အချိန်တိုင်းဒီအဲ့ဒီဘုံကိုပြိတတ်ကုသိုလ်ပြီးကုသိုလ်ပြီးဆက်နေနေပါဘုရားပြုပြင်းပြုနေတတ်တော်ကတော့လောကဝရိယတွေဖြစ်နေပါဘုရားဖြစ်နေတယ်ဒါကြောင့်ပြိတတ်ရေကုသန္တမှာမယဘူးသေးတဲ့ကုသိုလ်ပြီးတော့ရအောင်နဲ့ကြိုးစားနေသဗ္ဗကတသုံးသဝရိယကိုပြောလိုက်ပြီဖြစ်နေတဲ့အတွက်အသက်ရှင်ဝိညာဉ်ရည်နဲ့လူသားလိုက်အတွက်ပြိဿရင်တခုမဟုတ်တခုယူလို့ရတာမဟုတ်လားဒါနာဝိဉ္ဇဉ်မရှိပြိဿရင်ကာယကံဘောဓိပုံမှာပဲအများလို့တင်ရက်လာပြီးလောအပ်ပြီးလို့မြင်အောင်လားဘယ်တော့မှမဟုတ်ပြိဿရင်အဲ့တော့မပြည့်စုံလို့မလူပြနိုင်မလူနိုင်ပြိဿရင်ငွေအားနဲ့မလူနိုင်ကာယအားနဲ့ဒီမှာကာယအားနဲ့မလူနိုင်ဉာဏ်အားနဲ့အကျဉ်းပြည့်ပြီးမှာမရဘူးလားကိုရဘူးတဲ့ကုသိုလ်ရှိတော့မရဘူးတဲ့အဲ့ဒီလိုကုသိုလ်ရှိဘူးလားရှိပါတယ်ဒီကောင်ကိုယ်တန်မှာမရဘူးတဲ့ကုသိုလ်တွေအများကြီးရှိပါတယ်ဒုက္ခနာပါဒတော်များများကြံတဲ့နေရာကမရောက်သေးတာညာကုသိုလ်ကြတော့ရောက်ရင်တော့မရောက်ရင်အခုတရားဝင်လာတဲ့ဘုန်းကြီးကမြန်မာ
ကျန်တော့လာတာခင်ဗျားတို့ဒီနေ့မှာအဝေးလုံးဘယ်နှမိုင်လောက်ကလာမလဲဖိနိုင်ဒီတော့မိုးလေးလျှောက်လျှောက်ကြတယ်အများသားမိုးကြောက်တာအကြောင်းပြုတော့မဲသားဖုံးချစ်တိုင်းတို့နေမှာမဟုတ်ပါဘူးလာမှာပါဖုံးချစ်တိုင်းလည်းမလေးရဲ့အဲ့ဒီမဲသားကဝေလို့ရတယ်ဘုရားရဲ့မင်းများဆောင်တာလည်းရတယ်ဟုတ်လားဖိနိုင်ကိုယ်တော်ကဘုရားတရားနာဖို့လေဘုရားနဲ့နေဒီလိုနော်ဘူးလို့ဘုရားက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 ဘောလည်းငါတို့လည်းတော့တင်းတဲ့ကံကားနဲ့ဆိုတော့အဲ့စင်းနဲ့ပါတော့မှာနော်အဲ့လိုလေးဘုန်းကြီးအကြောင်းပြောတာတော့မျက်နှာကြီးကြီးနဲ့မျိုးဘလုံးကြီးမလောင်းကြီးနဲ့ကမခိုင်းရှင်းတော့တော့တယ်ဘုန်းကြီးမသိရင်သူအတင်းပြောနေကြတယ်အဲ့တော့ပြောနေတာတော့ဒိဋ္ဌိကုသန္တမှာမရဘူးသေးတဲ့ကုသိုလ်တွေမြောင်များစွာရှိပါလေခင်နဲ့ကုသိုလ်တွေရောက်နေရမယ်ရမောပါဘူးဘာကုသိုလ်မျိုးမစိုးနေတဲ့ပြိဋ္ဌိတစ်မျိုးမဟုတ်တစ်မျိုးရအောင်ကြိုးစားနေဖို့မလိုဘူးအဲ့ဒီကြိုးစားနေတဲ့ကနေကိုယ့်ရဲ့အသက်ရှင်ခြင်းဒီဝရိယနဲ့တွဲနေတဲ့အတွက်မြတ်သောအသက်ရှင်ခြင်းဖြစ်နေတာယုံကြည်တဲ့အသက်ရှင်ခြင်းဖြစ်နေတာမြတ်သောအသက်ရှင်ခြင်းပါဗျာကြီးကိုယ်တဏ္ဍမှာကုသိုလ်မပါဘူးဆိုတဲ့ကပြိဿရင်အဲ့ဒီလိုဝဇိကမှာအကုသိုလ်အကြောင်းကိုပြောရင်ပြောမယ်ကာယကံနဲ့မလို့ရင်တော့မနှောကမှာအကုသိုလ်တွေတွဲနိုင်တာမတွဲဘူးဒါကြောင့်ကာယကံမြောက်ကိုလုံးမနေဘူးအဲ့တော့ပြောရင်လည်းလူတရားကုသိုလ်ကံမှာအာမတန်မို့ဆိုရင်အကုသိုလ်ကအတ္တပွားလိုက်တာနဲ့သူ့ရဲ့နာယီနဲ့သက်သက်နဲ့အသက်ရှင်ခြင်းဒီပြိဿိုက်ဒီအကုသိုလ်နဲ့ကုသိုလ်နဲ့အာမတန်ပါဗျာကုသိုလ်ကိုအာယုသေးသွားရင်အကုသိုလ်ဘက်ကဝရိယများသွားတဲ့အတွက်ကြောင့်တဲ့ပြိဿိုက်အဲ့ဒါနဲ့ပဲဝရိယမှာဝရိယမှာနေဟုတ်တရားဝိညာဉ်နဲ့ပြိဿိုက်ဝရိယနဲ့မလာရင်ရောက်မှာမဟုတ်ပါဘူးဗျာစပွဲတော်နဲ့ဝရိယနဲ့ပဲပြောတာပဲပြိဿယဒီညလာတာလေကုသိုလ်လုပ်ငန်းကိုဝရိယနဲ့လာဖို့အရက်တော့တဲ့တက္ကရာရမှလည်းအရက်ဆိုင်သွားရင်ဝရိယနဲ့မသွားလို့ရမှာမဟုတ်ပါဘူး။သူကပေါ်တော်ကြီးကြီးနဲ့ဆိုင်ပိတ်သွားတော့ဝေမရဘူး။ဒီကဘုန်းကြီးကမှတရားကြောင့်ညာလေးအပြတ်တရားလေး။အဲ့တော့ပြောရတာကပြိဿယဝရိယတရားနဲ့ကုသိုလ်ကစိတ်ဝင်စားလို့အကုသိုလ်ကစိတ်ဝင်စားသွားရင်အကုသိုလ်ဝရိယဖြစ်သွားတဲ့အတွက်ပြိဿယရသောပြန်ဟောတယ်တမ္မာဝါယာမဆိုဖြစ်အောင်မလားဖြစ်ပါပါဘုရားအဲ့ဒီစိတ်ကြီးရဲ့တည်သွားအပေါ်သွားမလားအောက်သွားမလားအပေါ်ပါဘုရားဒါကြောင့်ဝရိယကျင်းပြင်းနေတယ်ဘယ်ဝရိယကုသိုလ်အရာမှာဝရိယကျင်းပြင်းပြင်းကြီးနဲ့အသက်ရှင်နေမယ်ဆိုရင်အကုသိုလ်အရာမှာဝရိယကစိတ်သွားနိုင်တဲ့အတွက်အဲ့ဒီပုဂ္ဂိုလ်မျိုးတဲ့မြတ်သောအသက်ရှင်ခြင်းမဟုတ်ရုံနဲ့မဖြစ်ဘူးယုံမြတ်နဲ့ဘုအောက်တန်းကိုရောက်မယ်အသက်ရှင်ခြင်းတော့ဖြစ်သွားတယ်မှန်ပါဗျာရောက်ကြမှာတော့မှန်ပါဗျာသတ္တဝါကိုယ်တန်ဓမ္မကိုယ်တန်ဓမ္မယာတိထားတဲ့ယာတိထားတဲ့ကုသိုလ်တရားများကိုလည်းကုသိုလ်တရားများကိုလည်းဤစဉ်ဤသာဤစဉ်ဤသာဘောဘောကျိုးသာတည်ခြင်းဒီလေကုသာတည်ခြင်းဒီလေသမ္မပဒံသမ္မပဒံသောသောပြောတဲ့ကံလေးပဲယာဝိသာကုသိုလ်ရရှိလားမရှိလားရှိပါဗျာရောက်နေမှာလားနေတိုင်းတို့ပေါ့အောင်ကြိုးစားရမယ်ဘုရားဒါလားပြုဝီရောက်တဲ့ချက်ကြည့်လို့မရဘူးဘုရားဒီကတော့ကြိုးနေအမြင်တော့ကြိုးစားလို့မရဘူးဘုရားသမဏဘာဝနာဘွားနေနေတိုင်းဘွားလို့မရဘူးဘုရားဝိပဿနာပတ်နေအချိန်တိုင်းမလို့မရဘူးဘုရားဒီလောက်ကြီးဒလဇက်လုပ်နေတာကောင်းမှာကိုယ်စိတ်ဒီအကုသိုလ်ဘက်ကိုလေသွားလားမသွားလားသွားပါပါဘုရား။ဒါနဲ့ဒါကြောင့်လေကုသဏ္ဍာန်မှာရာဟုသားတဲ့ကုသိုလ်ဆိုရင်လည်းမယောင်ရပါနဲ့ဆက်ပြီးတော့လုပ်ပြီးဘာဖြစ်လို့လဲကုသိုလ်စိတ်ကင်းသွားလိုက်တယ်နဲ့အကုသိုလ်စိတ်အလိုလိုကတ်လာနေတာပဲမနိုင်ဘူး။ဒါကြောင့်အလိုလိုကတ်လာနေတဲ့အတွက်အကုသိုလ်ကတ်သွားပြီဆိုလိုက်တာနဲ့ချက်ချင်းကြီးအသက်ရှင်ကြီးရဲ့အဓိပ္ပာယ်ကြောင်းတော့မှာကျောင်းသွားတယ်ဒါကကုသိုလ်တစ်ချက်ကုသိုလ်တစ်ချက်ကိုလည်းပြောရင်ပြေးတယ်အကုသိုလ်တစ်ချက်ကအဓိပ္ပာယ်ပေါ်နေပါဆိုပြောရအောင်လားဟမ်ပြောပါဗျာတရားမရှင်းရှင်းအောင်လုပ်နေတယ်
kena jerobotan nama menuju bumi ini. Aku tu yang nyabu, menuju dia, tinggi naik jendi, tanpa penanggung nafuria. Oh, kota nama menuju dia, aku tu yang silam sih. Pretty, aku tu seorang. Sehingga ajen tuan juga ajen tuan. Tiap itu kaya dengan mukjizat ramai, wajikan mukjizat ramai, menolak dengan berita yang potensial ni. Oh, sekarang ini kalau aku tu sekarang ini orang mencari sehingga ajen tuan ramai. Agaknya yang dia mukjizat ramai dengan sehingga ajen tuan ramai. Okay. Sehingga yang kami sebab berita ini, kita nama menuju diri aku tu ni, menuju ramai yang sulai dari berita ini, kau semua terikat hari berita ini, ngaji menuju mereka, nanti orang yang jatuh, kata sesiapa yang terikat yang berita ini, terjadi mana menuju dia, kita memang, okay. Sosok bina berita ini, aku tukan ni, aku tukan bagaimana. Aku tukan bagaimana. Titik ini nunjuk di dalam peti benda nunjuk. Titik ini, bila orang ni boleh baca benda ni, berita ini, awak tidak dapat nale ini, aku tukan, aku tukan dalam peti mana. Peti mana peti mana ni, dikira Allah ada musim. Kalau orang dari titi ini nunjuk ni dah, tuh pasti tuh nunjuk. Tadi beri dari ya tuh kami yang beri dari satu ini, dua ini, tiga ini, empat ini, lima ini, enam ini, tujuh ini, lapan ini, kau tuh yang mana beri dari seis orang atau tiga orang lembam. Wibadanya sih ni leh sih orang ni dia beri dari. Sekiranya banyak memang berita ini, sekarang boleh aku doakan, nukum, biarlah mereka semua yang kini mah, tapi ia sangat tak berita ini. Oh, kita aku doakan kami yang kuat berita banyak. Biarlah mendingan kami yang biarlah, jom bersiulah. Berita ini yang mana ni, aku mana ni biarlah mami. Kalau ni doakan kami dengan berita ini, mami, berita ini mami, oh, jadi kita ini orang doktor tu memang. Pada ia lah yang negara mau ni lah, negara mau ni lah yang pada komedi ulah. Tiada orang yang semua ni menyokong ni, ada aku tu sekali, mana mana yang menyokong ni. Pada ia ada orang yang suruh nama itu. Pada ia itu baca, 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 baca. Ada pada ia kota nama, yang orang ni aku tu, juga yang aku tu ni, macam yang macam ni mah. Tadi dah kata, hari semua yang nari ni beri orang banyak. Aku jalan beri dari, anda cuma tadi ni, ini no beri dia, awak dah ni, beri awak dah ni. Modal kita beri awak itu, dia tu nak beri mana? Eh lah, ni, kau dah beri awak itu, beri apa? Kau beri mana? Beri awak yang beri dari, aku modal kaya beri mama. Eh, awak dah mama, kaya tadi beri dia, aku modal. Eh, terjual beri dari. Kau ni cuma ni aku tu abis, tu mian aku tu semua itu dah macam siapa? Kau jumpa tak? Umar punya, jadi awak ni awak ni ni kubi soye, macam ni awak macam kau ini time ini, tiap ni macam ni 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 macam ni. Balik ni cuma ni orang ni lah, cuma ni tiap ni aku beri le, ni ni aku lupa ni. Pada ini majib awak mana jalan ram, tiada tiada jalan, dia awak sesa. Jom ini baru baru ni, jiwa ni wujud awak, tiada kayu dia awak cikau ni kan, dia awak ni awak ni, tapi nampak sana ni, ni lupa hidup. Kerana ni kalau jumpa ni awak ni mana, pada ini terus ni awak tak dijah. Kerja macam tu ni. Nai ni, nai ni, kau ni mana? Nai ni ni, tu mian kau buat mana? Kau kau buat mana? Nai ni kau beri dari, beri dari, nama hidup ni, halu ni. Beri dari nama hidup ni dah lama. Ni cuma ni, ni kau mahu nama ni,
အဲ့ဒီကဘယ်လိုလုပ်မှာမှတ်ချက်မဲမနေနိုင်အေးရရောက်ကြတယ်မကြီးရတယ်ကနေလက်သေးညာလက်သေးညာဖြစ်မနေဘူးဟောမနေနိုင်သူများတော်ဘုရားအတန်းကိုဘုရားမင်္ဂလာယူပြီးအကုသို့ရှယ်ဝင်ရမရှိဘူးလားသိပါပါတင်းတီးနေလားမသိတော့လားသိပါပါတင်းတီးတော့မနေနိုင်ဒီချင်ရှယ်ပြီးတော့ special အကုသို့ယူမှာအဲ့တော့ပြောနေတာကဒီတန်းဆက်မှာနေဘောက်မှာရှိတာအလည်းမရှိဘူးလားမရှိဘူးလားတော်တော်အဓိကအရေးကြီးတာခေါင်းပေါ်မှာမရှိရဲပဲပေါ့ခေါင်းပေါ်မှာမရှိဖို့ဒိုရင်သားကိုဝိဉ္ဇဉ်ခေါင်းပေါ်နဲ့ချတယ်ဒီသက်ခရပေါ်ပြန်မတက်ပါဘူးဥပမာတော့ဒီပုံပေါ်တော့ချင်တာကိုမတက်လေတော့အလေးတော့မကင်းဘူးဖိဇာရဲ့အဲ့လိုပေါ်ဘူးသူတို့ကတန်းလို့ချဘိုးလို့ဆိုအလွန်နဲ့ပလန်လာခွေးလို့လည်းတော့သူကပြင်းခွေးလို့လည်းအလွန်သားရဲ့တက်တယ်တန်ရဲအမလေးခွေးကြီးကလည်းအေးမို့အပေါ်စက်တော်တဲ့ကားပိတ်တာအဲ့တော့ပြောနေတာကုသတယ်အဲ့တော့မလွန်ကျူးသေးတဲ့အာကုသတွေကိုကိုယ်တိုင်လေးနဲ့မလွန်ကျူးပါဘူး။သူများရဲ့အာကုသကိုလည်းခွေးကြီးတော်ကိုယူပါနဲ့။ဘာဖြစ်လဲ။အလိုလိုနေတော့နေတည်နေတယ်ပါဠိများ။အာကုသတွေများတယ်။ပရိသတ်ကြီးအဲ့ဒါကြောင့်ကုသတယ်မှာမလွန်ကျူးဘူးသေးတဲ့အာကုသတွေရှိပါလေ။ဒီတဲ့ရှိရှိနဲ့ပြိတ္တိမလွန်ကျူးပြပါစေ။မတိလို့မိုင်မာလို့တွေ့ရလို့တတိလက်လို့သွားလို့ဒေါသမြင့်တန်သွားလို့လွန်ကျူးခဲ့ပြီးဘိုးတဲ့အကုသိုလ်တွေရောမရှိဘူးလား။ရှိပါရဲ့ဗျာ။ဒီနေ့လေးကအများကြီးပါ။ရှိပါရဲ့ဗျာ။ဒါဆိုကုသန္တမ။ကုသန္တမ။လွန်ကျူးကြီးတဲ့အကုသိုလ်တရားများကိုလည်းအကုသိုလ်တရားများကိုလည်းနောက်ဆက်မလွန်ကျူးပြအောင်သိသိနိုင်ခြင်းသည်သမ္မာပဒံလောကဝရိယသမ္မာပဒံလောကဝရိယလူကြီးခဲ့အကုသိုလ်တွေရှိတဲ့အခါမှာတခါတခါမှာဘုရားဘာသာလို့ဆိုတော်လည်းပဲမထူးဆက်ခင်းတာမျိုးရှိလားမရှိလားသမ္မာပဒံညမဇ္ဇဂမောလည်းမြောက်တာရှိရဲ့လေတဒ္ဒဆာလည်းတဒ္ဒဆာလည်းတက္ကသောလည်းတကားတရားတော်လည်းအမေမလုပ်နဲ့ဒီမမေမေဒီနေ့ညတရားဝဲကြည့်တယ်အမှုမောင်းတော့ဘုသောမတော်တော်ချစ်ကြလိုက်ပါဦးတတိပင်းနဲ့ဒီရက်တာနဲ့ကိုပြည့်တယ်သူတော်ကောင်းစိတ်တဝက်တော်ဝဲမသွားဘူးဘယ်ဟုတ်ပြည့်တယ်မြန်မာလူမျိုးကမဟုတ်တဲ့နေရာညမထူပါဘူးပါလို့လုံလားမလုံလားမလုံပါနဲ့ပြည့်တယ်ဘုသူတဲ့တဘာဝလွန်ကျူးမိတာကိုဘုံဘောတော်အပြစ်မပြောလို့ပါဘူးသတ်သွားပြောလို့ပြောမတိလို့လူညူတာမိုင်မေလို့လူညူတာတွေ့ဝေသွားလို့လူညူတာတတိလည်းလို့လူညူတာဒေါသတွေတိတ်မှွန်သွားလို့လူညူတာမျိုးတွေမရှိခဲ့ဘူးရှိပါပါဘုရားဘယ်လိုပဲလူညူလို့မျိုးတွေပြိဿရင်ကြည်အသာတသက်လို့ပြောရင်လူတိုင်းမသိဘူးရှိပါပါဘုရားအသာတသက်ကိုလူညူခဲ့တဲ့အာဟုတော်ဘာအာဟုတော်အခီးကိုတက်ခဲ့တာသာသာလူတော်ဘုသောတာပန်သောတာပန်ဘီကိုမတက်ခဲ့ဘူးသတိနဲ့ဆိုရင်လည်းဇာတတတက်တဲ့ခြင်းပဲလေစံကြောင်းတဲ့သားလေးဘာမှမလုပ်ဘူးဒီဝရကလည်းလုံးကပြောင်းနေရှင်ပြေချင်းချင်းတဲ့လူငယ်ပြောရဲ့တခါလေရာဇဝနာမှာတွေ့တာလုံးမမောလို့နဲ့လောဘလည်းရှိတဲ့ပြိဿရင်သတိတွေတုတ်နေတာအဓိကကပြိဿရင်အဖေတတ်မှနန်းတော်ရမယ်ဆိုတဲ့စိတ်ကသူ့မှာလည်းကြီးနေသူ့လောဘကလည်းကပ်နေနောက်ကဒီဝရကလည်းညီမျိုးတို့လည်းပြောင်းပေးလိုက်တော့မသက်မီသတိရပြီအဲ့ဒီအချိန်အထိသာအစာတက်ကလူစုံလူပိုင်ကြီးနော်ပြိတ္တရေတက်ပြီးတဲ့အချိန်တော်ဘုံသေးဘူးပြိတ္တရေဒီဘက်ကပြိတ္တရေတန်တော်ဦးတွေပေါ်ဘာကြီးတယောက်ကလည်းစာချုပ်ပါလဲလားဒီဘက်ကတယောက်ကလည်းပြိတ္တရေဒီဘက်ကတယောက်ကလည်းတန်တော်ဦးတွေလည်းဘလားပါဗျာအရှင်မင်းကြီးရဲ့မိမယောင်ကြီးကသာတော်ကြီးပြွေးွားကြောင်းပါဗျာတန်တော်ဦးတွေလည်းပြိတ္တရေသားမမြင်ဘူးလေသားတော်ကြီးဝိမာန်ပြီဆိုတော့တတ်တန်လေးကြားလိုက်တာနဲ့နှလုံးသားမှာဖတ်ကြည့်တော့လိုက်တာအဖေတယောက်ရဲ့မေတ္တာနဲ့ပေါ်မလာဘူးဟာသားလေးဟာလောကကြီးမှာဘီးနေတဲ့သားလေးရောက်ပြီသားလေးကဘလုံးနေနေချူလာဟွာလာချစ်ပြတော်လာမေးပါတော့ပြိတ္တယ်အဖေတယောက်ရဲ့သားပေါ်မှာချစ်ချင်းတတကတ်လိုက်တဲ့အချိန်မှာချက်ချင်းတိုက်ဆိုအစားတတ်တဲ့ပြည်ရနာဘီနဲ့နာဘဝိတဲ့ချိန်မှာငါလိုဖြစ်ပါပဲ
ที่เรามีอภิโลมันได้เลยที่แบบนี้เดี๋ยวมันจะไปสิที่ว่ามันจะมาดันเอาไปยังมาเนี่ยบาลีมีนี่ไปอีกชั้นหนึ่งหรอมันจะมาดันพี่เราอีกอ่ะกูเป็นได้ว่าสอนร้องร้องมาเนี่ยไปได้ส่วนหนึ่งที่เป็นมาข้าใจอ่ะเอริอจีเนี่ยอาจารย์นั่นน้องได้ยานามัยอ่ะยานี่ไปได้เอริอจีน้องมาอยากได้เนี่ยน้องได้ที่ อาจารย์ทำไมไม่ได้นอกจากอาคุโตอิโลอาคุโตเป็นเรื่องมันแล้วตอนนี้เนี่ยล้มอะไรกันนานเลยกันแล้วเนาะเชียร์เนี่ยมาเกเรแบบน่าอภิรมตะเกเรลูกไปยิ่งดีย่าส่วนใหญ่ลูกไปยิ่งอภิรมอีกงั้นก็ประมาณนอกจากอิโลอาคุโตอยู่เป็นโตข้ามาอัลลอฮฺยูบักฮานอบุไปได้ไหมตัวอัลลอฮฺยูบักฮานเกิดอะไรเข้ามาคนลงยูเกเรอาคุโตที เปลี่ยนดุริยางค์ปุญญามาลาอียะวะเฮ้ยนายยามลาเปลี่ยนเสียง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 เปลี่
ตะเกเรตะเกนาชินะตุสิมาพะเพ็งชาวละเนี่ยชาวละคันนียะตาโกกะอภิอุปันตะเกมีดีโดยน้องได้สวาหาริโคนะโกพะเพ็งครับอ๋อเปรตเนี่ยไอ้คันธาจัตติเนี่ยตะรีตะรีเดมาละละเนี่ยอาจารย์ท่านยะตอเพียงเตียรีนา นอกจากเนี่ยบลาตองนอกจากอกุโตโชมได้เนี่ยยัตตอเนี่ยตาตนาที่อกุโตนี่เนเนลีมาจีจีตรงนี้แล้วปิ้วไล่ได้กุโตซวยโยติงานโยจองโยซีโยนอกจากเนี่ยตอเนี่ยกุโตสินเตียวเนี่ยตะดาเนี่ยเลยมาขอริตองนี้อาจารย์ตะเนี่ยตะดาเนี่ยก็อตาทุอเมตทุไปกว่าอีตะแท้ตองปี้ยาตองอธิไม่กล้า ပရိသတ်ကောင်းတာဒီတရားကြောင့်လူကြီးတွေရဲ့အာဟုတုကိုနောက်ထပ်ဘလို့ကျောင်းအောင်ဖေးရုံနဲ့ပုံပြပရိသတ်ဒီဥအာဟုတုကိုနည်းနည်းလေးမှတတ်တာတတ်တာဒါဆိုအဝီလီနီကိုကြောက်မယ်ဖေးရတော့ပြီးတော့ကြံတဲ့နည်းလေးရောင်းရင်တော်သေးတာပေါ့ဆိုရင်စိတ်ထားနဲ့ကိုပရိသတ်ဒီအာဟုတုကိုနောက်ထပ်ဘလို့ထိနေတာဘလို့ကိုမှာ เดี๋ยวพอเราอาสาตะตะเราไปเตะอกุโลมีแท้มาบ่ดูมาบ่ปามาปาเออเราโยเจตนาบวชมาติโลไปโลตะติตะโลโลมาดิโดษะนี่จังอมีภูเมียนโยเกตุราชิไหมเสียตะมาดิเมียนโยเกตุราชิไหมติชะตะจะตางาเลปะตะเลอกุโลนี่โยเกโลเกราชิไหมปริตัยบะดูบ่งับบ่ว่าตีเนเมียนบ่มาลุจันสะลุเมโลบ่เวมาเนปริตัยอาสาตะตะโลปกโกเรามา ตะดิจี้จี้เนี่ยนอนได้ยะเนี่ยไอ้มันเฉิงๆเนี่ยอวิชชีเนี่ยก็เลยเปียวในเยลีบัดก็เปี่ยวตัวเนี่ยส่วนโหยเนี่ยอกุโตนี่ช่องล้วยเนี่ยไม่เอาครับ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 
ဒီချင်းဖြစ်ပါလေရှင်းပြီလားရှင်းပါပါခင်ဗျာခေတ္တလေးကိုယ်ကိုယ်ပြန်သုံးသက်ဒီလောက်ဆိုရင်ကိုယ်ခေတ်မှာပါကုသိုလ်အကြီးတဲ့ဘာမလားအကုသိုလ်အကြီးတဲ့ဘာမလားကုသိုလ်အကြီးတဲ့ဘာမင်းဒါကြောင့်ကုသဏ္ဍမှာမယဘုဒ္ဓရဲ့ကုသိုလ်ဆိုတာလေးကိုဒီသက်လမ်းနဲ့လက်ကဘုံဘုံပြောပြမယ်အဓိကတော့ညာတော်မြင့်ဒါနကုသိုလ်ဆိုရင် ဘုရားတို့ရောမြတ်များများညာညာကြီးလှူတာနဲ့နည်းနည်းလှူတာပဲပတ်ပါလိမ့်မယ်ကုသိုလ်တွေမရှိဘူးရှိပါရဲ့ဗျာသီလလို့ပြောလိုက်တာနဲ့ကုသိုလ်ကတိုးသွားတာလို့ပြောပါတယ်ကုသိုလ်ကအစစ်မြစ်သွားပြီမယ်ကုသဏ္ဍပြန်ကြည့်လိုက်တော့ဒါနဲ့သီလပါဗျာသာသနာပါဗျာဒါနာပြုဖို့အတွင်းကဒီလိုတွေအကုန်လုံးပြုတ်ကနေပြီးတော့ဘုရားတို့ငါးပါးသီလကို လုံလို့ဩဘာမလုံတဲ့လူတွေကဘလုံလို့ဩဘာလို့များအတန်ပေးလိုက်လုံလုံလုံလို့အတန်ထွက်တာများမလားဘလုံမလုံလုံလို့ထွက်တာများဖြစ်လို့
Pabilo ko lang. Tidak kau biar, baikkan kau. Oh. Amin kan kau biar, baik tidak berapa. Oh. Mengapa baik sudah, no? Lelah kau pada jauh sih. Tidak baik suruh yang ini. Pemohon mah, tidak pemohon melalui sini. Ini kan ada jauh pada, tidak baik tiga. Pernah lo kuah. Ini kan ada jauh kuah ini. เนี่ยอาจารย์จะมาขวานเนาะเค้าเรียกว่าบุญญาณบ่อยนะครับเค้าเรียกว่าเนี่ยไอ้ตะลุงเนี่ยเนาะทีนี้ก็เราไม่รู้งอมาหอนี่เนี่ยจะเจ็ดดอกตุ๊กนี่ก็ล่ะเค้าเรียกว่าจุ๊กโกเนี่ยล่ะเพียงเปียงมาเนาะเปียงมาเปียงมาเนี่ยไปได้ยาวๆไปบีดาโหบุญญาณตะเลียวไปเส้นมาลีก็ได้เราบ่ต้องได้เลยจุ๊ก ตุ๊ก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 ตุ๊
ตะกะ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 ตะ
ပါဠိမှာလို့ညာဘာဘာဝနာတွေပွားလေပွားရမယ်ခမလို့ပြိတ္တရဲ့ဒီတိုင်းကြီးမနေနဲ့ဒီစောစောပြောလို့ဒီပါဇက်အမင်းတဲ့တစ်ခုကိုပြင်းပြီးရုပ်နေပဲပထမရေးပဲဘုံတော်လေးရုပ်နေပဲဆိုရင်အခုတော့မနေဘူးလားဘာမှမညှို့ဘူးဆိုရင်ဒီဝိတ္တကအာရရှင်ပါလို့နေရောက်တဲ့အချိန်ဒီပြည့်တဲ့ဈေးထဲမှာရုပ်ပေါ်မှာလမ်းပေါ်မှာ၃ရောက်လောက်ထိုင်နေတယ်ပြိတ္တရေလူများကြောင်ပြောတယ်ကိုကြောင်ပြောတယ်အဲအလကားနေမှာဖြစ်နေတယ်အခုတော့ပြင်းနေတယ်ပွားပွားပွားရွတ်ရွတ်ရွတ်ဝိပဿနာဆိုတာကတော့ပြတ်တော့လောစတောင်းတာနေသူနေသားကြတော့ကောင်းမှန်သိပေမဲ့အကုန်လုံးကလုတ်ဖြစ်ဖို့ဘယ်လိုလဲဘဝအခြေအနေရုပ်ကံနေရာတွေခန္ဓာအခြေအနေဗလာနေတာရှိမယ်ထားလိုက်အောင်ရောက်အောင်သွားနိုင်တော့အကောင်းဆုံးတော့မရောက်သေးသမျှထားလိုက်အောင်ပြိတ္တိဒီဝစီကအကုသိုလ်တွေနင်းအောင်လာတော့တခုခုညွတ်နေဖို့မလုံဘူးလောပါတယ်ဒါကြောင့်ပြိတ္တိဝရိယရဲ့ဂုံကြီးစုဒီလောက်တည်းမဆိုင်တဲ့အရာလေးတစ်ခုပြောပြမယ်။ဘိဒေမာဇလကမင်းသားဆိုရင်ဒုဗိဒကြားဘူးလားမကြားဘူး။အဲ6တာလား။ဘယ်ရလဲ။ဘိဒလား။ဘယ်ဟုတ်လဲ။ဝါနေလား။မာဇလကမင်းသားဘိဒေတဏ္ဍာအလုံးသိတာမြင်မြင်ပြောလိုက်လို့ဘိဒေသင်ပေါ်ပြတ်တော့မယ်၊ညုတ်တော့မယ်တော့မာဇလကမင်းသားမလုပ်နဲ့။ဟုတ်ကဲ့သူတိုင်းတို့ဘာမြန်မာပြည်ပါတယ်သူတို့ကမသိဘူးတဲ့သင်္ဘောဥပ္ပိတိုင်းပေါ်တက်တကောလုံးကသောပတ်စီတုံးလိမ့်ပြီးတော့သောပတ်နေတော့ပြီးတော့မလုပ်ဘူးမသိတော့ဘောစီတာကဘောကဘောကဘောဘေးနေတယ်ပြိတ္တရဲ့အဝတ်ခေရင်ကိုတစ်ခါလဲစီတက်တက်တက်နာနာတုံးလိမ့်နေပြီးတော့လေသင်္ဘောဥပ္ပိတိုင်းလေးပေါ်တက်ဥိဒံဒီမှာဒီတိပိစာကိုခါနေတက်ကနာချီချိန်လိုက်တဲ့အခါကျတော့ချောမသွားဘူး။တခါလေချောတိုင်တွဲတယ်လို့ပေါ့။အဲ့ဒီကအဖျားလေးတွဲပြီးတော့တွဲတွဲတွဲလိုက်တော့စီနဲ့အလိုလိုနေနေဘူးလား။နေပါဘူး။လွယ်ပြတ်မှပြိတိုင်းပါလို့သူသင်္ဘောပြတ်တဲ့အချိန်မှာဟောတငယ်ချင်းတွေသင်္ဘောသားတွေအကုန်လုံးကဟာကြောက်ကြောက်နေတာသင်္ဘောပြတ်ပြီ။ဘလောက်သတိတွေလွတ်သွားလဲကြည့်။ရေထဲခုန်ပြတ်။ပြစ်ထဲမှာလာပြည်တယ်ပေဝတိကတော့မြင်လည်းမမြင်ပင်လေးလေးရေထဲခုံချတယ်ဝိဒိတ်ပါဖြစ်တာဆိုတော့ရေထဲခုံချရင်တိမာကိုမေ့မနေဘူးလားတိမာကပြုတ်သွားတယ်တိမာကနေပြီးတော့ရေထဲပြုတ်သွားရင်ငါတို့ကလွတ်ပြီဆိုပြီးရေထဲခုံချတာဝိဒိတ်ကြီးလွတ်လာဘုံဝိုင်းလာတဲ့ငမန်းလေးပြောင်းရင်တကောင်းပြီးတော့ဟတ်ဟတ်သွားလိုက်တာအကုန်ပြီး
ดาวมาตะกะเมนาจีงาเล่เมตรุโลบ่ยาตีมาเว้ยไปดอกบาลุงนี่งาตรุโลบ่ตีมาคันงายุบยาเว้ยงามาชื่อเว้ยวะริยะตวาเนี่ยไหนมาหลอกดอกมายอกกูเว้ยเป็นไรกาเนี่ยทอบะนี่ตอเอริมาอตุโคเสียเนี่ยโลบ่เยอะเนี่ยตวาเล่นเนี่ยมาตะกะเมนามาลุงเนี่ยเยเนี่ยโกญาอกูเนี่ยตาเปียเจนโลดิมัตติมัญชินชิบาตีนาโกอะเดะอุโบเปียเนี่ยซอบีบาเลย เบโหนี่สิมาเบเมียสิมาตั้วมาอยู่เลยโกโกชิบ้าตีนาอะเดะอุโบสร้างมาไล่ตาปะกองมาครับครับโดยเป็นแต่ต่อยเนี่ยครับเนี่ยบุญยาวีได้ยินมามีดอกอยากจะโดนเลยครับอ้าวก็บ่ยังได้โกอยู่เจตะไทเนี่ยอะเดะชิบ้าโกอยู่โดนยังครับครับเอออะเดะอุโบตีนาเนี่ยสร้างดีอยู่ตะกะก็โกอยู่ได้มาจีได้ไปก็ก็เลยดูอาศัยเนี่ยยาดอกเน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 อาศัยเนี่ยยาดอก เพราะว่ามันมีเจ้าเนี่ยธรรมะนี่คงจะได้เลยเนี่ยงั้นๆได้เลยก็คันนั้นน่ะสิได้จักตัวเลยตุบะเลวมาเอ้ยมามาตะกะมันน่ะกูบีไปได้ตัวกูนี่เนี่ยเป็นเลยดีๆเป็นญาปัตตัญญะญาเป็นมากรรมเนี่ยตัวตะบาลุกูนี่เอ้ยเนี่ยมากูสวยเส้นซาจิอะแล้วคงจะมันน่ะกูมันเดียว คงยากกว่าเพียงดีมาเนี่ยดุติยาอมิตยาลงมาลงเลยคงยากกว่าอะกุมาตะกะเมนน่ะคงยากแล้วคงยากแล้วตลอดไปเลยตรุโลโลจ้องๆเนี่ยทีเนี่ยโดยเป็นคงยากแล้วญาญญะได้ชิมิคงยากพี่เจ้านี่มาเนี่ยมาตุสาเนี่ยชิมิก็กูนี่ไปได้กูน่ะมาหลอกนี่กูนี่เบยเบยก็กูนี่อ่ะมากูนี่ เดโมเนียก็ลงโยมตัวเดโมเนียมาปอบ้าเนี่ยสาลีทุกข์เนี่ยอุบิไอ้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 ปุ้งเนี่ยตาเลยยีเดมาโหยอมโยมตัวละกาไอ้ปุ้งเนี่ยไปกับสังสาเนี่ยทุกข์เนี่ยเดโมเนียเนี่ยขอดาเนี่ยดีปอบ้าเนี่ยทุกข์เนี่ยสาเนี่ยทุกข์มาสาเนี่ยสาเนี่ยเป็นตัวนี้เลยสาเนี่ยตัวจิไล่เนี่ยเฉยมาอัตถะเนียวม้อยเนี่ยอ๋อเนี่ยน่ะมันเป็นนี่โหเดโมมันเนี่ยมาสาโลยาเนี่ยอุบิอยู่ซะ มองเลยเราเองมาบาสุดท้ายก็เป็นเราเข้าได้ซ้ำเสียไปแล้วนะสมมติว่าพอเจ็บตรงนี้ตัวจิ๋วมาเจ้าลูกดูไปจากผู้สอนเนี่ยมาดูนะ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 ด
မာဇနကမေတ္တာသင်္ဘောပြတ်တဲ့နေ့ကစပြီးတော့လက်တမဲ့အစီအဦရခုနှစ်ရက်ရှိတယ်။အဲ့တော့တို့ကလည်းမာဇနကမေတ္တာပြတ်မယ်လေတို့ကလည်းအစီအဦစမယ်လေတော့နမီလေးပါတော့ပြည်လေကိုမတော့ဘူး။မတော့တဲ့အစီအဦထိုင်တာဟောတို့ခုနှစ်ရက်လက်တမဲ့အစီအဦတဲ့ကြည့်ဒီပင်လေသမုဒ္ဒရာကြီးကိုဘယ်သူ့ကိုဆောင်ခိုင်းမလဲ။အဲ့တော့မှာအဘောကောင်မလေးမဆိုဘူး။အဲ့တော့မလေးအဲမလေးပေးဒီတသမီးကြီးကတာဝန်ကြီးပါပါတို့ရံလူကိုသူ့ကိုခေါ်ရပေးလိုက်သူ့ကိုဆောင်းခိုင်းတယ်ခေးလိုက်ပါတော့ဗလင်းဗလင်းရောက်ရရာလူလေးရောက်ရရာလူဘယ်သူရမလိပေကလာတသမီးကိုရွေးလိုက်ပြီရွေးလိုက်ရွေးလိုက်ရမလိပေကလာဟဲ့တသမီးငါတို့ခေါ်နေရတဲ့တပည့်စီဝေးရှိတယ်ငါတို့စီဝေးတဲ့ရက်မှနဲ့ခေါ်ရပေတဲ့သဘောကြရင်ငါတို့ကိုယ်စားစောင့်ရှောက်ရမယ်။လက်သမီးရတဲ့ပြည်နဲ့ညာလူ၄ယောက်သာမီရပျော်မှာတော့ပျော်ပါဘူး။ဟိုးရပါတယ်တောင်းဝန်ကြီးရပါသေးတယ်။ဒါပေါ့ပေါ့တောင်းဝန်ကြီးရပါသေးတယ်နမီကြီးတို့ရဲ့သိတဲ့ချက်ချင်းပုံထားလိုက်ဒုက္ခနဲ့အဲ့တော့သူကပြန်ပြီးဒီဘောင်ကျွန်တော်မျိုးကဒီပေတဲ့သဘောကြရင်စောင့်ရမယ်ဘာလို့အဓိကကစောင့်ရမှာလဲ။ဘာလို့ဒီကတော့သောမာနေဆိုတော့နမင်းဒီမှာရောက်မယ်လေခဏတော့ဟောဒီပင်လေသမုဒ္ဒရာကြီးထဲမှာတဲ့မျောပါလာတဲ့လူတွေရှိနေတယ်အဲ့ဒီမျောလာတဲ့လူတွေထဲမှာသတ္တမိနေဟောလို့ပြောနေတာယရနာပြန်သုံးပါနဲ့ကာကလေးအကျိုးယုံကြည်ပြီးတော့နေစဉ်ကုသိုလ်ပြုနေတဲ့ပုဂ္ဂိုလ်များမျောလာရင်နဲ့အဲ့ဒီပုဂ္ဂိုလ်တွေအသေးခံတော့ရင်နေရအောင်ပြန်ရမယ်ကြည့်တော့ဘလို့ပုံပေါ်တယ်ယန္တနာမြေသုံးပါးနဲ့ကာကရဲ့အကျိုးကိုတကယ်ကြုံကြည့်ပြီးတော့
นี่เป็นกุฎโญญิในปกปู่ญาณบาลุละเตยครับเกยครับโหกุฎโญญิเนี่ยเราจะลงมาเนี่ยจังใจอยู่ตะเกยโญญิมีนี่เป็นกุฎโญญิในมากุบาล่ะครับครับก็สิ่งชะในตัวมันเยชิมาล่ะเพราะฉะนั้นนัมเบอร์ 1 โลกะหิมาเนี่ยอโลยังยังจันทร์เนี่ยนิโรธปัญญ์ชินชื่อโลอโลนุญญ์เนี่ยพี่แล้วตุลบ้าก็กรุณาแต่จิตเข็นแต่เนี่ยนิโรธปัญญ์ชินนี่แหละสิเด้เอ้อนัมเบอร์ 1 นบีว่าเก่งอกุธุรก็สร้างได้แล้วตรุตาก็ไม่รู้ไปแกไอ้เดียวก็บ่ครับพอตนานได้หมดถ้าเสียยกกับดีญาณตนาอีกด้วยพ่อมาตนาอีกพ่อฮะนบีว่าไม่ได้ขอให้โลกะอีมาเนี่ยมีบะนบายของเยซูก็ติแล้วติ ติเดอะไรเนี่ยตะเกียบสับพี่แล้วยุบสุลงด้วยเนี่ยตาตะมี้อะไรมาสิได้กว่าเนี่ยไอ้นี่โตตาตะมี้เนี่ยย้อนป่านายเนี่ยตีรู้ไม่อยู่มีย่าเอาเกียบเนี่ยเกตองในเนี่ยสระปริไตโกมีบะเลยเจ้ามีบะโกมีบะโกตะคายของเยซูติพี่แล้วสับพี่ลงด้วยเนี่ยตาตะมี้ส่วนบะดูว่าเราสอดชอบแล้วมีนี่ว่าตาเนี่ยตรุมาอะไรกินเอาไม่ได้เป็ดทาเกดาเนี่ย ไปได้ไอ้เองน่ะนี่ตะแยกหนีเลยตัวอย่างแจ๊กเนี่ยมาเหมียวชินิมะกาวตุนยาไปไปนะก็ไปโอเคครับแกไอ้เนี่ยมันยีมีล่ะครับพยาสู้โหลโยนแล้วโมโยปิสิโหลโยนแล้วไม่ลงเลยโมอ่ะเนี่ยมาชินิมะกาวนี่ครับไปได้นัมเบอร์ 3 ที่เรียกว่าไอ้หลวงพ่อปู่นี่ติละชื่อเรียกพ่อปู่นี่ย่อมาหลานเนี่ยไม่ยอมเกยอ่ะมีติลงไปชื่อพ่อปู่มันเรียกไอ้หลวงพ่อเนี่ยโยมยาโหยเรียกย่อหลานไม่ยอมเกยอ่ะมีสมมุติเราไปได้ตามไปได้แค่ที่เราไม่เนี่ยทําอะไรอยู่ไปได้นะมีนี่มาได้ไอ้ที่อสีเวสะมณีเวลาตะเมียได้ไอ้ดาวสายอยู่ที่โลกมาตะกะเมนาเนี่ยมาพี่ เดี๋ยวมาเปลี่ยนเตยได้มั้ยเอ้อมาสะดะกะเมนาเปรไลอนิสงส์ตุ้ยเนี่ยซ้อนอีกจิ๋มเลยสิยีเนี่ยไม่คงเนี่ยมาแล้วทีนี้อยู่แล้วมาแล้วดีอยู่เลยเปรไลไม่ได้ช้าแล้วแกเปรไลบะแล้วไปเทช้าเทช้ามาสะดะกะเมนาคู่เลยอ่ะคนเนี่ยชื่อพี่เปรไลช้าอย่างเดียวแกไม่รู้บ่ก็แกมณีเมฆลานะทีนี้ ตัวจุดีเวเนี่ยเป็นมาสะดะกะเมนาคู่ล่ะนี่ตาเออตาว่าบะเนี่ยอัศจรรย์อยู่ครับโหเค้าเรียกว่ามณีเมฆลานะมีนามีนะตาว่าบะเนี่ยอัศจรรย์นะดูแล้วไม่เป็นนะไอ้เดียวเนี่ยละไม่จักเอาแล้วไปไหนบาติโลมณีเมฆลามลาราเลยสรุปตะอ้าวพวกก็ไอ้หยอก อ๋อมณีเมฆลาตะนี้ปะคนนี้ที่ตุจุดีเว้ยเนี่ยเนี่ยบาลุมาเกยน่ะเนี่ยสัตว์ท่านเนี่ยเนี่ยเนาะนี่เอามณีตัวนี้อมณีหันย้ายได้นะมณีนี้ดีบายะเนี่ยญาณุกุมเนี่ยซี้เต็งงาคนนี้ยามมาโหบาเมนเนี่ยดิเป็นนี่บาบ่คิดออกอีสิตะไล่กองมาเลยได้มณีเมฆลาเนี่ยซ้อๆแล้วโอเคโอเคเนี่ยดาวนี้อยู่แล้ว6 ตะกี้ตะกี้ไม่ได้อ๋อเป็นเลยจะมาดิโยเซนาดิซาตัวโซเรนะตะมีโซโซมาดาวเมเรนะ6 ยันโลเป็นเลยเต็มมาดิโยเมเรนะเอ้อเจ้าว่าเซนาเนี่ยขอเรียนนะมีญาณมาตีลงขึ้นในนั้นนี้มาเอ้อไม่ได้6 ยันนี่ครับผมมาเลยได้ตะบ้านนี่ไม่จ่ายเลยบริจาคเลยกูนี่ล่ะไม่ได้ชื่อบ่ก็ขอเรียนนี่ในนี้จะมามณีเมฆลานะตะมีเอี่ยนะครับอะมณี ทีนี้เรานะคนเยอะๆนี่ญาติใจอานันท์ด้วยเราเนี่ยบาเปียวๆตรุอานันท์ด้วยงาตองบลาวทีเลยสรุปว่ามารบุเตโลอย่างเนี่ยเนเนเป็นเลยชื่อออกมาเป็นมารีญาเยเจงก้าวเลย
ตัวเราเลยได้ขึ้นได้แล้วมันเทียนไม่ได้อภิเษกนี่แหละไอ้เนี่ยมันมณีเวกนะเนี่ยลงมาฮะมณีดุริยะก็มณีมาเลยดิชาจะมางานดาวอยู่ได้จะมาบริโตริยะก็งาจุบิโลไปได้ปิดได้ด้วยตัวนี่บางคนบีบว่าครับตลอดเลยมอนี่เบลอเนี่ยจาเลยมันได้ขึ้นได้แล้วเนี่ยอภิเษกพยายามเกลอ มองไม่ได้ก็ต้องงาอย่าดูจบก็ไม่เอ้อตัวเสียดายคนเนี่ยรู้ว่ากูนี่แหละทีนี้บางทีโหมันตีอ่ะนะถ้าเกียมมาทําอะไรแล้วแล้วมีนี่ดีกว่าเนี่ยพวกกูนี่มาปาแล้วก็ปาแล้วงาขี้แล้วเนี่ยตะมีปริดาดิช่วยเราเปลี่ยนรูปขึ้นมาอมดีตะเกียมบ่ดีนะอยู่ในเนี่ยอยู่เว้ยเป็นเลยเนี่ยมากูนี่น่ะมามดเตไว้นอกไปบ่มามาซ่าเลยดูตะเกียมดีนะอยู่ในเนี่ยอยู่เว้ยอมดีมองไม่ได้ตอดีดาก็มาจริง ตัวอัลลอฮ์ที่มีตัวมาแล้วตัวนั่นก็เนี่ยเข้าเลยอืมเกิดโอเคตัวตัวสิ่งเหล่านี้เขาเนี่ยอาเวรเนี่ยมีอยู่แต่แกยังจะก้าวไปตามนั้นไม่ได้นะนั่นนี่เราอยู่มาเพียงแค่นั้นแต่เมื่อกี้คุณเรียนเนี่ยคนยังรู้มาบอกให้ไปคิดบ้างแล้วไปจ้างยามาเกิดอยู่บ้านเราเป็นมาเชื่อตัวนั่นก็มีตัวเรียนเชื่อตัวยาวไปบ้างนะเพราะเดี๋ยวมา ยาวเลยยี่มันยี่ดูไม่ได้เลยโอ้มามาแล้วก็ไม่น่ากูนี่ได้ยินด้วยนี่ก้าวเงี้ยกูหันมาพยายามอันนั้นนี่เนี่ยโอ้เดี๋ยวนะแต่เราก้าวมาเนี่ยน้ำมันเนี่ยเป็นเลยใช่ไหมบางอย่างนี่จะมีสิ่งกูนี่ได้เดี๋ยวนี้เฮ้ยเลยลูกตาเนี่ยเป็นตัวเนี่ยมาแล้วก็ไม่น่าที่เราก้าวมาเนี่ยน้ำมันเป็นเลยใช่ไหมบางอย่างเป็นสิ่งบางอย่างเป็นสิ่งบางอย่างดูโม ลูดามีเป็นลูโมมาแล้วก็ไม่น่าเชื่อเลยเฮ้ยแต่ที่เชี่ยงเอาผู้หันเชี่ยงยับอีกแล้วไม่เอาแล้วนะบ่าวไม่ได้บ่าวน้ำมันลดเองเขาไปโน่นไปเจ้าผู้เขาแต่ที่เชี่ยงยันน้ำยันไม่ได้ไปได้มาแล้วก็ไม่น่าเลยเย็นเย็นเย็นอยู่เลยมันนี่เป็นอะไรมันเขียวเนี่ยชอบน้ำมันดีเพราะเดี๋ยวมาเนี่ยเชี่ยจีบ้านเนี่ยน้ำดีนะจีบ้านเนี่ยน้ำยามาโก้ตัวไปได้ มาแสดงกูนี่เลยได้เช็คเลยเก้าหนึ่งงานนี่เดี๋ยวการมาแสดงก็มอดอยู่ตรงนี้นั่นเองเนี่ยนั่นจะมีมอดตรงนี้นั่นละคนนี้เนี่ยยากเลยนี่เลยนั่นจะมีมอดตรงนี้สุดบ้างหรอตามนายอยู่ส่งที่ผมมีมือเลยเข้มเลยนั่นจะมีตามไปดูดวงนั่นเองเตียงมันเนี่ยยากที่เอ็ดมันนี่เป็นการในคนในมันดูโบราณมันดูที่ พูดบ่ละเฮ้ยแต่เนี่ยนั่นมีเนี่ยยินเลยอ๋อเนี่ยมันดูเนี่ยตัวไม่ทราบหรอกอ๋อเนี่ยอินโทรชุดมาเนี่ยลอยเลยลงมาจะมาทำแบบนี้มีกันนั่นมีบ้างอ๋อเนี่ยนั่นมีบ้างฟังกันแบบนี้เอาแบบนี้อ๋อเดี๋ยวทำลูกบ้างโอ้เช่นอ่ะเบี้ยวเจนเนี่ยก็มันมีนั่นมีที่เป็นเลยมาเชื่อกูนี่นะคนนี้ยังมีนี่เลยตัว พามีอะไรเนี่ยพามีอะไรเนี่ยสิ่งเหล่ากูนี่นะเนี่ยดูได้เยอะกว่าผมฮะพามีอะไรเนี่ยสิ่งที่มันสิ่งงั้นกูว่าผมเช่นเดียวกับคนนี้เลยที่ตีมาไม่เป็นแบบกูสิ่งที่สองนั่นกูเอ้าไปไหนตัวมีพามีอะไรเนี่ยบางอย่างนี่เนี่ยที่ว่าผมจะมาอะไรที่เงี้ยนั่นเนาะเอ้าไปไหนมาก็ได้ก็มาเป็นเดียวเป็นกูอะไรเนี่ยเนี่ยอาชีพเนาะเยอะจังเลยยัง ที่มันนั่นมีบางอย่างนี้เนี่ยมันพาเสียมันรู้งานดีดูตามเจ้าอย่างรู้ได้อย่างไรเชื่อไหมรู้งานวันนี้ยังไงงานวันนี้ยังไงกูเคยยังไม่ตามงานจีบอยู่ท้าวสาวนาเลยงานรู้งานรู้ตามบางอย่างนี้ยังมันพาเสียมันรู้ไปไหนประตูดอนรู้ได้ยังไงไปไหนรู้งานวันนี้ยังไง ผมว่าเนี่ยดูยาวๆตั้งแต่เราดูยาวๆหมดเราอยากมาแล้วไม่รู้ยังรู้นี่ดูตาตาวันนี้เนี่ยกี่ล้านไม่กี่ล้านไม่รู้สิใครจะรู้เรื่องของเสียดูตาเดียวเนี่ยดูหน้าวันนี้ยังตาวันที่เดียวก็เขาเด้งหน้าตาวันเดียวหน้าลูกหน้าลูกถ้าเลยเสียอันนี้เราบาจูยามาเนี่ยนั่นมีอะไรที่มาแล้วมี ป้าช่วยยามาเนี่ยสุดาเราพ่อมาเบี้ยวเสียงเราง่ายวันนี้เนี่ยคงยืนดูดีง่ายด้วยใช่ที่ขันซ้ำไม่หรอกง่ายมาไหมอันนี้จะอยู่เราเบี้ยวเราเนี่ยง่ายเรื่องตลอดเราง่ายชีวิตมันผิดกว่าเยอะเลยมาไหมแต่เราไม่เข้ามา
เออน่ะเว้ยปริศนาโลกยีซีวายยามายตุมุยเว้ยพี่ๆกุตุมุยเว้ยพี่ๆกูเห็นลุ้ยลุ้ยตะหลอกพี่อาชีพขึ้นมาล่ะครับเป็นตัวใหญ่ๆเออน่ะตะมีเนเน่เนี่ยเป็นเจ้ามาเลยไม่ตัวเลยมันคิวเว้ยถ้าเป็นชื่อออกมาไม่บอกอ๋อเนี่ยชื่อไอ้หลอกกูนี่แหละอาการเนาะชื่อก็ไม่นับไม่เป็นในนี้แหละมากูนี่ล่ะกูบดุอ่ะตีมาโหฮะ นั่นน่ะมีเจนแล้วหนูก็บอกเนี่ยดูดิมันมีในในแม้แล้วอะคุณเนี่ยนั้นถ้าผมยินดีมั้ยพอแล้วหมดแล้วงาตามากุขะเป็นเนี่ยตัวเองเนี่ยเมียเนี่ยดูดิแน่เนี่ยโอ้ลุงน่ะมันมีอ่ะมันไม่ใช่แม้แต่ดีก็ตีมาบ่สุดแล้วงาก็ยอมมาบ่อะกูลุงน่ะวะเนี่ยกุขะนี่เนี่ยงาดิดูตัวเราก็แน่ตัวเราก็เนี่ยชี้ม้วนเนี่ยเนาะขันย่ามาไอ้อโจเราขันย่าเลยเป็นได้บ่ ဘာမှမလုပ်နဲ့စီးရဲတော်တယ်လို့လောကလူတွေကသနာလားလောဘနဲ့အစီမပြေတဲ့လူတွေကိုပြိလိုက်ရင်ရက်ွက်တယ်မှာမကြမ်းရအောင်လားကလေးတယောက်ပဲဒီအကလီပြတ်လိုက်တော့အတန်ကြီးကမအောင်ဘူးငါတို့သနာလိုက်တာဆယ်တန်းတော်မလေးကြားရင်အဲ့လိုမပြောဘူးကြားပါဗျာကလေးတွေရတဲ့ကောင်ပြောကြားသနာလားသနာပါဘူးကြောက်မှာကြောက်တော့နေမှာဘူးကစီးကြောက်မှာတော့အမေအောင်ပြိလိုက်ရင်ကဲရဲ့လို့တော့မဆုံး ไอ้เราเป็นเนี่ยเนี่ยเจ้าเจ้าเราโดนมามาตะกะเมนาပြောတဲ့စကားလေးသဘောကျလို့ပါနတ်သမီးတဲ့မင်းကားကိုပေါက်လက်ကြတယ်မင်းမလီနဲ့ငါကလုံခဲ့တဲ့ခொနည်းကငါတကယ်ကြီးလို့ကြောက်ပြီးတော့ရေထဲခုန်ချရင်ငါလည်းပြီးကြောက်တာသမန်းစာဖြစ်ပြီးငါဝရိယကိုညုံညုံကြီးနဲ့ငါသီလကိုပြုပြုစင်စင်ချင်းပြီးတော့ငါကုခတ်လာတဲ့အတွက်ကြောင့်နဲ့ခொနည်းပြည့်တဲ့အချိန်မတည်သေးုံနဲ့မကခொနည်းပြည့်တဲ့အချိန်မှာ ဘာလို့လူကြီးလူတော်ကမှပြောနေတယ်နတ်သမီးဆိုတာကိုငါသိမင်းကိုတကယ်ကိုအမြင်မှမြင်မှုသွားပြီဟုတ်လားမဟုတ်လားအဲ့တော့ငါရဲ့ဝရိယကိုယေရှုကိုကျန်တာမမင်းနဲ့ခொနည်းရုံးမသိအောင်ကုခတ်ခဲ့တဲ့ငါသိအလွန်ချောပေါ်သားပါတဲ့နေ့လို့နတ်သမီးတယောက်ကိုဟောဒီမျက်လုံးအစုံနဲ့ငါမြင်ခွင့်ရသမီးနတ်သမီးရဲ့အဲ့ဒါကဘာဝရိယရဲ့ကိုယေရှုမင်း ဆိုတော့ဘယ်အလွန်သကားများတဲ့မလိပေကရနတ်သမီးနေ့လိုအလွန်ချောမောလာမှချစ်ကြကုန်တဲ့နတ်သမီးကိုမျက်လုံးနဲ့တက်အပ်မြင်တတ်ပြီလဲပြောရင်အဲ့ဒီမှာအေးအမှန်မြင်တတ်လိုက်တော့ဟဲ့ကိုကိုလာသွားရဆိုအဲ့ဒီမှာခင်ဗျာအဲ့ဒီမှာခင်ဗျာပြည်သူအလွန်ချောမောချစ်ကြကောင်းနေဆိုမှခင်ဟာအဲ့ဒါလူမပြောနဲ့နတ်သမီးဆိုရင်တော့မှလှတယ်လို့ပြောရင်ခြိုက်သားမကြက်ဆရာပါဘုရား ญาติสงสารให้ดีๆต้องนะเออเดี๋ยวจะได้อะไรมาเป็นอนิจจังในไตรไตรวริยะเนี่ยกุญจีซูเนี่ยพ่อพี่เราอาลุงนี่โลกเจ้าเว้ยพี่ๆตันตระพุทธโยญาเจ้าเว้ยพี่ๆวริยะเนี่ยน่ะอลัสเส้นท้ายไตรไตรบวรนี่ไม่ติดเลยครับไม่ติดครับก็มานี่ยุคมานี่โกเนี่ยไถ่ตันเนี่ยวริยะน่ะลุ้มนี่ซ้ํามา ဘဝရည်ရည်လိုမရဘူးသာသနာပါဘုရားဒါကြောင့်ဝရိယနဲ့ပရိသတ်ရည်အလှဆင်လိုက်တဲ့ကဘဝတွေမတည်နေဘူးသိပါဘုရားမြတ်စွာဘုရားအဲ့ဒါကိုပြောတာဒီနေရာမှာတော့မြတ်စွာဘုရားကကုသိုလ်အရာမှာတန်မတ်ပဒံလုံလဝရိယကိုပြောပါလေဒါကိုပြောသာသနာပါဘုရားလုံလဝရိယရဲ့စွမ်းအားကိုမြတ်စွာဘုရားဆက်ပြီးတော့ဟောပါလိမ့်မယ် ယောသဝဒတံတိဝေကုသိတောကိနဝေရိယဧကာနံဇိဝိတံတိညောဝေရိယမာနပတောတံဧကဝေပရိသန္တိပါစေတံမိတောယောသအရှင်ပုဂ္ဂိုလ်တယောက်ဒီကကုသိတောပြင်းဤညီမွေလာပြီဖြစ်၍ ခေနဝေရယောမိတိမာရှိတယ်လေဒုသာတယောက်ရဲ့လုံလာဝရိယတရားကိုလျှော့ချတာဖြစ်ပြီးခောတတတံမြေပေါတရားကာလညာအောင်စေစီဝိညာဂေညာသရှင်ဒီမြေကညာတသယောကလတ္တဘောဘောဤဇိဝိတံဇိဝန္တတောဒီဘဝဒီသာသနာဤတဲ့မှာလာပြီးတော့အသက်ရှင်ရခြင်းသည် ဒီရောတကယ်မြတ်တဲ့အသက်ရှင်ရင်းဒီခေါတိပါပါပြီးရောရွံ့မြတ်တဲ့အောက်တတ်ကြတဲ့အသက်ရှင်ရင်းဒီသာခေါတိဖြစ်ပါပေ၏ယောသာဘေကဝေပိဋကလေးပါး
ပြောရော
ဘလို့ပြောမှာလို့မသိတော့သွားတော့လည်းမဖွယ်ရဲ့ကြော်တော့လည်းမပြောနေရတဲ့ကွာပြောပါမှာပါပါဘုရားဒီကြားလေးကိုပြောဘောတို့ပြင်းနေတော့တိုင်ရင်ကဘုန်းကြီးကလည်းတဆောင်နဲ့တူနေသူကသူကဆရာဘုန်းကြီးဘုန်းတော်ဆန်တယ်လားဆရာဘုန်းကြီးဆိုသူကတော့ဒီကျောင်းရင်ဘက်ဆန်နေမှာသူကသင်္ကန်းလေးတာပြီးတော့ခရေနှလုံးသားရတော့ဘုန်းတော်ပြက်ကလေးလုံးတယ်သူကတက်တက်ချင်းနေရတော့သူကဘီလင်းဟောတော့ဘီလင်းလူစိတ်တကာဓမ္မတွေဘီလင်းကသူကဆရာဘုန်းကြီးကိုရွတ်တော့တယ်မပြောရင်ဘူးကျတော့ကလေးမောင်နားတဲ့အချိန်နားနေသူစီဘီလင်းတာဟောသူကဘီလင်းကတိုင်းနာကမကြီးชินิคองดักกัมพองตะกบะจิติละมณีหูพอเดียวละพุทธะเถียงนี้ละบาลีพุทธะตะกบะจิติละจิปโญนะโนติปโญนะโนตัวนะตะกบะจิจิปโญนะโนติปโญนะโนเจเนนะตูบอกได้อาจารย์กูอ่ะกูน้าได้มาอกุริยะอกุเลยไปได้จี้นี่หลุดถั่วเลยปะเย็นเปยอยอครับครับအဲ့တော့ဒီလေကိုတော်လေးကြီးပြင်းတဲ့စိတ်ရဲ့ဆိုးကျိုးကခိလေသာကြောက်ကြရပါနဲ့တော်ပြီငါလူဘဝနဲ့မကွာရေးမထွက်ရေးသာသနာ့ဘဝနဲ့မပြောဘူးဆိုငါဒီဘဝကြီးရှိနေတော့ငါဒီလိုကြုံရကဲမထူးဘူးငါကတတ်တာဒီလိုပဲကောင်းတော့တာမင်းငါတတ်တယ်လို့ကြည်စမ်းပြင်းကြီးဝဲတဲ့စိတ်ကပြင်းတယ်ကြောက်ကြရမကောင်းဘူးဟုတ်ပါဘူးဟုတ်ပါလို့တော့သတိတော်မင်းပြိဿရေကိုယ့်ကိုသတိတော်မင်းလို့ဆုံးပြပြီးတော့ဒီကြောင်းတော်ကြီးငါထုံးနေဆွဲချတည်ရမှာသိပေကြီးဒီငါသိပေမှာဆွဲလို့ရတယ်သူအမြင်နဲ့တည်မှုပဲစီတော်ကြောင်းနဲ့ပတ်ပြီးရှိဒုတိမန္တရဆက်တဲ့ပြိဿရေသူအမြင်နဲ့တည်မှုစဉ်းစားနေတယ်ကိုယ်တော်တတိကျတော့ဇေတော်ကြောင်းရဲ့အာယုဇောအတွက်ကိုတော်ရီယာလေးရဲ့မီတင်းကိုတည်းမှာဆွဲချနေတဲ့အချိန်မိတဲ့ကိုလည်းဆွေးကြနေတယ်ချင်းမောင်များလည်းပြေးတယ်အလို့အစိမ့်ကြီးနဲ့ဝေစိုးတဲ့ကောင်ကပပြည့်တောင်လရှုလူတစ်ချင်းနဲ့ထွက်လာ။ဟာဆွေးကြတဲ့ကောင်ကဘုန်းနာဟာမွေစိုးရင်ဒီမွေကဲ့ဒီမှာဘလို့ဘလို့လုပ်နေ။ပြေးတယ်အကုန်လုံးမိတဲ့ကိုပြန်ထွက်ပြီ။ဟာရှင်ပြရတော့ဒီကတော့မိကြီးဆိုတော့တတ်လို့လည်းမဖြစ်ဒီမွေကိုထားလို့လည်းမဖြစ်ဘူးဘလို့လုပ်ရမလဲ။အာရရတယ်ရှင်ပြရအရှင်မရပြက်လို့တပိတော်ဝလုံးကံနဲ့နောက်တစ်ပါးနဲ့ပြက်ခတ်လို့ဒီလိုပြက်တဲ့ဘုရားကျမ်းပဲဖြစ်တဲ့ဘုရားပြည့်ပဲဒီမွေကိုအရှင်ဖမ်းတယ်။ဒါတည်းခရီးအားလုံးပဲတော့မွေဖမ်းတာကြည့်။မရိကျွေးတော်ဒီဘက်ကဟိုးလေးလေးငါးချောင်းတွေကမွေမြင်အရင်ကထွက်ပြေးတာလိုက်ခံတာအဲ့လိုညက်နေတဲ့ဘာလဲအဲ့ဒါလေကိုတော်ဒီပြန်ပြောင်းပြောရတော့ပြည့်တယ်မွေတို့ကိုခလန်းလာပြီးဝါလုံးနဲ့အမိပြည့်တဲ့ဘုရားပြည့်ခါပြည့်တဲ့ဘုရားပြည့်တပြေးပြေးမွေမလုံးနဲ့ဘာကကောင်းပြီးမြက်နဲ့ပြီးပြီးပြီးတော့မှလေဘာလို့လဲဝေစိုးဇပွားနဲ့ကားနဲ့ခိုင်းနေတယ်အိုးဤတလုံးနဲ့ဖတ်အရှင်ဖန်းဖြစ်အိုးလုံးပိတ်ပြီးတော့မှပြိတ္တရေအာရုံစွန့်ချက်တဲ့ပြိတ္တနဲ့တက်တဲ့ပြိတ္တနဲ့ဆောင်ရက်နဲ့ပြီးတော့ခင်းရှင်ပြားတို့ဒီမွေကဒီမှာသာလို့ဖြစ်ဘူးဒီမှာတော့ရင်ဇေတော်နဲ့တဘာဘအကိုက်ခံတပြေးတော့ဇေတော်ရောက်နဲ့ခက်လန်းလန်းသွားပြီးတော့လွတ်ကြမယ်ဆိုပြီးတော့မွေခဲ့တဲ့အိုးဤကိုမာပြီးကိုတော်ရီကြွတ်ဘုရားလည်းပြိတ္တရေလူလက်တံနဲ့သူကပြည်ရားဒီကောင်းတယ်ဒီဘုံချောင်းတယ်လက်ထုံးပါနေရောတယ်ဆိုမှတော့ရှင်ကတော့ဘာဝင်းနေဟာဘာဝမလဲကောင်ဒီလိုတော့သူကဘုရားရဲ့မနက်ကဝေစိုးကြောင်းပြောဟမ်ဒါသူဒီဘိုးထဲမှာအစီအစဉ်နဲ့ဝေရှိတယ်ပေါ့ရှိတာဘောဘုရားရဲ့အဲ့ဒါသွားလို့သူကစဉ်းစားစိတ်ညင်းနေမူဟာဒါဆိုရင်ဇေတုချတယ်ဒီဝင်းကြီးကဲ့အတိမာသူကတပြောပြိတ္တရေဒီဘုံစဉ်းစားရတယ်ဆိုတော့အရှင်မရတော့မေမမလေးညောင်းတပိတော့သွားတော့ပါမယ်ရှင်ရတော့မေမနဲ့နားလိုက်ဟာရှင်ပြရှင်ပြတော့လည်းမလည်ဘူးဝေရပိုးတဲ့တဲ့ကဘုရားလေးရပါတယ်ကတော့တပိတော့ကိုထမ်းပြီးတော့ပြက်ပြေးစမ်းပါပြိဿရင်ဝိုင်းပြီးတော့သူ့ကောင်းကောင်းနဲ့ဘုရောတိရတော့တေးကြပါလေပြီးတော့တက်လိုက်ပါမယ်ပြိဿရင်သူများလေးကမထားရင်ကအထဲမှာဝေကြီးတော့ပျော်နေတာတရားတော်ကြီးဟာကြာဝေကြတဲ့တရားဝေခဲ့တဲ့ဘုရားကိုထမ်းသွားကိုယ်တော်ဒီပြောဆိုတော့သတ်မြောက်ကိုတော်ဒီရဲ့ပွဲနေနေရာလေးရောက်သွားအင်းဟာကြမ်းသာဘုမတော်တော်ကလည်းလိုလိုကူတရားဘာမှမပြောသေးဒီနဲ့ကိုယ်တော်မကြောက်ဘူးလေဝေဖို့ဘုံဖွဲ့သူကဒီမှာဘုံဖွဲ့ကိုဝေရကလည်းကြိုက်တယ်ဟမ်ကြိုက်တယ်မဟုတ်လားပရိသတ်ကြီးဟာဝေရှိတယ်ခါပရိသတ်ရဲ့သူ့လက်နဲ့ညပတ်လက်နဲ့ခါလေဝေရစမ်းတာလေဝေရမကြိုက်ဘူးဟမ်ဝေရစိတ်ကြီးတယ်အဲ့ဒါဝေဆိုလိုက်လက်လက်ဆွာဆောင်းလည်းဝေရတော့တော့ကဲဒီဟောဒီမွေရတဲ့ဝေလို့လည်းပြောတယ်ဝေကောင်းတော့လည်းလိုက်တာကိုလည်းစမ်းတော့မမိတဲ့ကံကဘာလို့လဲဘယ်ဟောညာစမ်းဝေရတဲ့နေ့တည်းသူစမ်းနေဟောခေါင်းကိုအခွေးအောက်ထဲမှာဖွက်လိုက်ဟ
ဒီလိုမျိုးလေးတွေသူတိတ်ကဘုံတွေတဘုံကြီးတဘုံကြီးစိတ်ညာစိတ်ညာလိုက်တဲ့အခါရှုစေတာပြီးအာစိတ်ရုပ်ကြီးကြံသွားတဲ့ဒီမှာပြည်တယ်ကိုယ်ရဲ့စိတ်တွေပါချမ်းသာသွားလိုက်တယ်စောစောကကြီးပွေတဲ့စိတ်တွေပြီးတဲ့စိတ်တွေတက်နေခြင်းစိတ်လူလူပြီးပါပြည်တယ်ဘာရဲ့ဆိုရမလဲ
ဒီကတော့အမြင်က
ที่อาจจะ
ဒီတရားကိုဟောတယ်တရားဟောတယ်နမောရဲ့အဲ့လိုဒီတဲ့စုံတဲ့တရားဟောရမှာဘုရားတော်ဆုံးနေပါဆရာပြိတ္တရဲ့အဲ့ဒီဟောကပြန်ကြောက်ကြရတော့လဲကဲဒီဘုရားမှာသူ့ကိုယ်သူတတ်တည်နေတော့ပြန်မခံရဘူးဘယ်လိုပါနေသူများဟောပြိတ္တရဲ့အဲ့တော့နောက်ဆုံးအကြောင်းကြီးကဘုရားဆင်းဝင်တော့ဒါဆိုဘုရားကဒါနဲ့လေမေးကိုဖြတ်ဖို့သွားတဲ့အချိန်ကြီးပြန်လာတဲ့အချိန်ခဏလေးတရားအဲ့ဒီခဏလေးအချိန်တွေမှာ တော့ပြန်ပြန်ဆန်းဒီကတော့ကကိလေသာကင်းတဲ့ဟန္တာကြီးဖြစ်သွားတဲ့ဆိုတာပေါ်တယ်တပည့်တော်တို့ဘယ်လိုနားလည်မှမသိဘူးမိမိပါဘုရားညာတော့ဘုရားညာပါဘုရားအေးအဲ့ဒီမှာပြတ်စွာဘုရားချက်သားလို့နံပါတ်1ဟောလီဘုရားသူ့ကိုယ်သူတတ်သေးဖို့ဆုံးဖြတ်ပြီးတဲ့အချိန်သူ့ရဲ့ကုန်ချစ်တိတာတိတ်ကဘုရားဆင်းရဲလိုက်တယ်တိတ်ကဘုရားဆင်းရဲလိုက်ပါလိမ့်မယ် ကျိုးတည်နေတဲ့အဲ့ဒီအကျင့်တရားကိုတွေ့လိုက်တဲ့အချိန်မှာသူ့စိတ်ထဲမှာမြင့်တက်တဲ့ပီတိဝမ်းမြောက်တဲ့သောမနစ္စအေးချမ်းတဲ့ပတ္တိကိုယ်စိတ်ချမ်းသာတဲ့ဒုက္ခဆိုတဲ့အဆင့်ကိုရောက်နေပြီအဲ့ဒီလိုရောက်နေတဲ့အချိန်အရင်ကမှတ်နေရဖြစ်တဲ့ဝိပဿနာတရားကိုမှတ်တော့မယ်ဆိုတဲ့အခါမှာလည်းငါအခဏဒီတရားတော်မှာဖြစ်တဲ့ငါတို့အချိန်အလုံးသေးသွားပြီပြီးတော့ မယားလေးနဲ့သဒ္ဒနာမှာမယားလေးနဲ့ဝိပဿနာဉာဏ်နဲ့မဉ္ဇဉ်ပုံဉာဏ်တွေကိုရနိုင်တဲ့အလုံးပြင်းထန်တဲ့တာမပ္ပဒံလုံးသောဝရိယနဲ့ငါအထုမှဖြစ်မယ်။ဒီကံဤသူသားတရားရဲ့ပြင်းထန်တဲ့တာမပ္ပဒံလုံးသောဝရိယနဲ့ငါအထုမှဖြစ်မယ်ဆိုပြီးတော့အာထုနိုင်တဲ့အတွက်ကြောင့်အဲဒီတော့ကိလေသာကင်းတဲ့ဉာဏ်လာဖြစ်သွားတာ။သိတဲ့ရှင်းပြီလား? အဲ့ဒါအားလုံးရင်ဖြစ်ဖြစ်ခွေးလိုအားလုံးဒီတစ်ချိန်ချိန်မှာဘယ်အချိန်ဘယ်လိုသိမယ်ဆိုတာပြောလို့ရတယ်။မရပါဘူးဗျာ။ပရိသတ်ရဲ့သူ့ကိုသတ်တည်တာဘုံပဲတတိပါဗျာ။မရပါဘူး။ကိုတရားတော့မယ်ဆိုတဲ့အချိန်လေးမျိုးရောက်နေကိုယ့်ရဲ့ဖြူစင်တဲ့အကျင့်တိလာကြီးနေတဲ့စိတ်ဒီပေါ်အောင်တွေးနိုင်တဲ့ပုံကိုဖြစ်ဖို့မလိုဘူး။မရပါဘူးဗျာ။အဲ ชีวิตเอาได้วิปัสสนาปุถุชนที่ท้าแม้ซวยเลยเวอ่าปริตัยไอ้นี่เฉยมางาดิขณะนี้เตียรတော့มั้ยไม่ติเนี่ยจริงๆงาเนี่ยอาตมะอลนเนี่ยวริยะเนี่ยอาตมะซะเลยสึกคลีเนี่ยอาทุ่งเนี่ยพญาเราตะคมไปเนี่ยเจตนาโหลหลุดได้หลุดได้เบิโลอาลวยเอาไว้กว่าเด้ไอ้นี่โหลอยู่ในเนี่ยทีละก็อาชีกัน ပြင်းထန်တဲ့တေဂာလီလူတယောက်ရဲ့ဝရိယမျိုးနဲ့အားထုတ်ရင်မြောက်ထားတဲ့ခြေတော်လေးအောက်ချလိုက်တဲ့အခါအောက်မရောက်ရင်လေပေါ်ဝဲစဉ်ကာလာလီအတွေးနောက်မှလာကိလေသာကင်းတဲ့ယဟနာဖြစ်နိုင်တယ်ပြိတ္တရဲ့အလွန်ပြင်းထန်တဲ့ဝရိယကြီးမြောက်တဲ့ခြေတော်လေးပါလေမြောက်တဲ့ခြေတော်လေးအောက်ချလိုက်တာတစ်စက္ကန့်နှစ်စက္ကန့်အများဆုံး10စက္ကန့်ပေါ့ဗျမပြီးဘူးလား ပြိတ္တရဲ့စေတကလည်းမရှိပါဘူးမြောက်တဲ့ခြေတော်လေးအောက်ချလိုက်တဲ့အချိန်နဲ့အောက်မကြရင်လေးဘုံဝဲစဉ်ကာလာလောက်လေးမှာတောင်မှမဖြစ်နိုင်ဘူး။ဉာဏ်သာဖြစ်နေရင်ဒါကြောင့်အာလောကလောက်ဆိုရင်ပေါက်ပြီမလား။ဒါကြောင့်မေလို့နေပဲနောက်တော့ကြီးညီတော်လေးကိုကြည့်ပြီးတော့ကြိုးစားအားထုတ်ကြလို့မေးလိုက်တာဒီတရားနာတဲ့အတန်ကြီးတွေမေးလိုက်ရင်အဲ့အချိန်တူကာလဝရိယလေးနဲ့ပဲကြိုးစားလိုက်တာ ကျန်တာဖြစ်တဲ့ဘုရားရှင်ဖြစ်တော့တယ်ကဲဒါဆိုပြည်တဲ့အနစ်ချုပ်ပါရဲ့ခုံကျေစုဘဝကိုဝရိယနဲ့အနှံ့ဆင်သွားတဲ့ဒီကတော့နောက်တဲ့သံသရာမှာခန္ဓာရှိဦးမလားရှိပါဘူးဗျာညီးဝေးတရားတို့သေးလားမရှိပါဘူးဗျာဒါကြောင့်အာလုံးတော့ဤဘဝချမ်းသာပြည့်စုံတဲ့လူသားမျိုးဖြစ်ပေါ်ရန် တဏှာမှာလောကုတ္တရာကုသိုလ်တွေနဲ့နိဗ္ဗာန်ချမ်းသာပြီးမှန်နိုင်ဖို့ရန်ဆိုရင်ဘုရားတော်အားလုံးနဲ့ဘာနဲ့အလားဆင်မလဲ။ဒီဘဝဒီဘဝတောင်ဘဝအစင်းနဲ့လှခြင်းနဲ့ဆိုရင်တော့ဝရိယနဲ့အလားဆင်ကြပါဒါလို့ဆိုရင်အာလောကိသမဘီအာလောဝရိယတရားနဲ့သတ္တန်ဆိုရင်မရှိသေးတဲ့ဒါနသီလဘာဝနာကုသိုလ်တွေရှိအောင် ရှိပြီးတဲ့ဒါနသီလဘာဝနာကုသိုလ်တွေတိုးပွားအောင်ကြိုးစားနိုင်ကြကုန်၍ဘဝချမ်းသာမျိုးစုံကနေနိဗ္ဗာန်ချမ်းသာနိုင်အောင်ချမ်းသာမျိုးစုံတွေ့ကြုံစွာရကြပါစေကုန်သတည်။
Yeah.
di Di kutu kebuwa lagu Di kutu kebuwa Di kebuwa Di kebuwa Ya tema Ya tema Itu sinya Itu sinya Satayi Satayi Kalau tetua ဒီတိုင်းပဲထားဒီပုံစံချင်းဒီတိုင်းပဲထားဒီကချိန်တော်မကြောက်ဘူးလက်ခံ